ເພື່ອນໆ ມື້ວານຍາຍໄປຊື້ກ້ວຍມາ ຫວີໃຫຍ່ໆ ບໍ່ຮູ້ຊິເຮັດຫຍັງກິນພີ່ນ້ອງຈ້າ ຫວີບັກຢ່າງໃຫຍ່ ຍາຍຊື້ມາສາມຫວີມື້ວານພີ່ນ້ອງ ມີແຕ່ຫວີບັກເອີບ ຢູ່ຜູ້ດຽວຈັກຊິເຮັດອີ່ຫຍັງກິນພີ່ນ້ອງຈ້າ ຍາຍວ່າຊິທອດເຮັດກ້ວຍສາບສອງໃຈ ຈັກຊິໄວ້ເຮັດອີ່ຫຍັງ ເພາະວ່າມັນບໍ່ທັນສຸກເນາະພີ່ນ້ອງ ຍາຍມັກຊື້ຕົວະພີ່ນ້ອງຈ້າ ເປັນກ້ວຍນີ້ ເພາະວ່າຫຍັງ ເພາະວ່າມັນກິນແລ້ວມັນມີປະໂຫຍດເນາະພີ່ນ້ອງ ມັນກິນແລ້ວມັນມີປະໂຫຍດ ເພາະວ່າຫຍັງ ເພາະວ່າສວນມັນຢູ່ຂ້າງໜ້າພີ່ນ້ອງຈ້າ ສວນກ້ວຍເພິ່ນນະ ມັນຢູ່ຂ້າງໜ້າບ້ານ ເພິ່ນຕັດມາຍາມໃດ ຍາຍກໍໄປຊື້ເພິ່ນ ລາງເທື່ອກໍສັ່ງເພິ່ນໄວ້ ເພື່ອນໆ ສັ່ງເພິ່ນໄວ້ວ່າ ຄັນຕັດກ້ວຍ ບອກແດ່ເດີ ຍາຍກໍຊິສັ່ງເພິ່ນໄວ້ວ່າຈັ່ງຊີ້ ລາງເທື່ອເອົາມາເທື່ອລະເຄືອເດ້ພີ່ນ້ອງຈ້າ ເຄືອໜຶ່ງບໍ່ແພງ ເຄືອໜຶ່ງມີຕັ້ງຫຼາຍຫວີພີ່ນ້ອງຈ້າ ກໍບໍ່ຈັກບາດ ແຕ່ວ່າຖ້າເຮົາໄປຊື້ຕະຫຼາດນີ້ ມັນແພງເນາະພີ່ນ້ອງ ເພາະວ່າມັນບໍ່ແມ່ນໃນສວນເພິ່ນເນາະ ເພິ່ນກໍຊິຮັບສົ່ງມາເປັນຕໍ່ເປັນຊ່ວງໆນະພີ່ນ້ອງ ບັດນີ້ເຮົາໄປຊື້ຈັ່ງຊີ້ ຫວີນ້ອຍໆ ຫວີບໍ່ຄ່ອຍງາມພີ່ນ້ອງຈ້າ ມັນກໍຄືວ່າຄັນເຮົາເຫັນຫວີແບບ ຫວີງາມ ຫວີໃຫຍ່ຈັ່ງຊີ້ ເປັນຕາກິນເນາະພີ່ນ້ອງ ເຕັມປາກເຕັມຄໍຈັ່ງຊີ້ນະ ເຮົາກໍຢາກ ນີ້ແບບນີ້ແລ້ວນີ້ພີ່ນ້ອງເຫັນບໍ່ນີ້ ເນີ້ຍ ຊື້ມາສາມຫວີພີ່ນ້ອງຈ້າ ປົກກະຕິຊິຊື້ເປັນເຄືອ ຕາມທີ່ເຄີຍຊື້ນະ ຊິຊື້ມາເປັນເຄືອ ເປັນເຄືອແລ້ວ ເອົາມາວາງໄວ້ພີ່ນ້ອງຈ້າ ລົງມາຊົ່ວຊິຕື່ນ ກ້ວຍຫາຍ ລູກກໍມັກພີ່ນ້ອງ ລູກມັກຊື້ໄວ້ ເພິ່ນກໍເອົາໄປໝ່ອງເຮັດງານເພິ່ນ ເທື່ອລະຫວີສອງຫວີເນາະພີ່ນ້ອງຈ້າ ເອົາໄປໄວ້ ຜູ້ໃດຢາກກໍໄດ້ກິນຈັ່ງຊີ້ລະພີ່ນ້ອງ ເຮົາກໍເຮັດໄປ ເພາະວ່າຫຍັງ ເພາະວ່າການທີ່ວ່າເຮົາແບ່ງປັນຂອງຢູ່ຂອງກິນນີ້ພີ່ນ້ອງຈ້າ ມັນກໍຊິໄດ້ບຸນລັກສະນະອີກຮູບແບບໜຶ່ງ ເຮົາໄປວາງໄວ້ຈັ່ງຊີ້ນະພີ່ນ້ອງ ວາງໄວ້ ແລ້ວແຕ່ຜູ້ໃດເພິ່ນຢາກຈັ່ງຊີ້ ເພິ່ນກໍມາກິນ ຄືຈັ່ງຍາຍໄປເຮັດງານຄືກັນ ຍາຍຊື້ໄປ ໄປວາງໄວ້ ແມ່ນອີ່ຫຍັງກໍຄືກັນເນາະພີ່ນ້ອງ ເປັນພວກອະງຸ່ນລຳໄຍຫຍັງກໍຊ່າງ ເຮົາຊື້ໄປ ແລ້ວແຕ່ຜູ້ໃດເພິ່ນຢາກ ເພິ່ນກໍຊິກິນຈັ່ງຊີ້ນະ ເຮົາກໍຖືວ່າເຮົາເຮັດບຸນ ຫຼືວ່າເຮົາທຳບຸນໃນອີກຮູບແບບໜຶ່ງເນາະພີ່ນ້ອງ ອັນນີ້ກໍຊື້ມາໄວ້ເທື່ອລະຫຼາຍ ລາງເທື່ອຊື້ມາເປັນເຄືອຈັ່ງຊີ້ ລູກກໍເອົາໄປວາງໄວ້ພີ່ນ້ອງຈ້າ ກໍແລ້ວແຕ່ທ່ານໃດເພິ່ນຢາກ ເພິ່ນກໍກິນ ກໍແລ້ວແຕ່ເພິ່ນຈັ່ງຊີ້ເນາະພີ່ນ້ອງ ເພາະວ່າກ້ວຍນະມັນເປັນຂອງມີວິຕາມິນ ວິຕາມິນດີເນາະພີ່ນ້ອງຈ້າ ເພາະວ່າແຕ່ເດັກໆນ້ອຍໆຈັ່ງຊີ້ ເພິ່ນກໍເອົາໃຫ້ລູກໃຫ້ເຕົ້າກິນເນາະພີ່ນ້ອງ ເພາະວ່າເດັກນ້ອຍກິນເນາະ ເດັກນ້ອຍນ້ອຍໆອອກໃໝ່ເນາະພີ່ນ້ອງຈ້າ 2 ເດືອນ 3 ເດືອນຈັ່ງຊີ້ ພໍ່ແມ່ຜູ້ເຖົ້າຜູ້ແກ່ຊີ້ ເພິ່ນກໍນິຍົມວ່າ ໃຫ້ກິນກ້ວຍນ້ຳວ້າຈັ່ງຊີ້ນະພີ່ນ້ອງ ຕັ້ງແຕ່ນັ້ນມາຍາຍກໍຕິດ ຍາຍກໍເລີຍກິນມາຕະຫຼອດພີ່ນ້ອງ ແມ່ນຍາຍຊິເປັນໂລກກະເພາະ ຫຼືບໍ່ເປັນໂລກກະເພາະ ຍາຍກໍມັກຊື້ ເພາະວ່າຕົ້ນກຳເນີດຂອງເຮົາ ພໍ່ແມ່ເພິ່ນພາປູກ ຫຼືວ່າພາຊື້ຢູ່ຊື້ກິນນະພີ່ນ້ອງ ມັນກໍເລີຍອອກມາເປັນລັກສະນະນີ້ ເພາະວ່າເຮົາເຫັນແລ້ວ ເນີ້ຍ ຈັ່ງຊີ້ ເຕັມຢູ່ພີ່ນ້ອງຈ້າ ເຫັນເປັນຕາສະອອນຄືຫຍັງນີ້ ຍາຍໄປເຫັນຍາມໃດຍາຍອົດບໍ່ໄດ້ ເພາະວ່າອອກມາແລ້ວ ມັນເປັນຫວີງາມພີ່ນ້ອງ ເຮົາຊິບວດ ຫຼືເຮົາຊິເຮັດຫຍັງຊີ້ນະ ມັນເປັນຕາໜ້າຮັບປະທານພີ່ນ້ອງຈ້າ ທ່ານໃດເຫັນແລ້ວນີ້ ຄິດວ່າຖ້າສຸກເຫຼືອງນີ້ນະ ໜ້າຊິໜ້າຮັບປະທານພີ່ນ້ອງຈ້າ ໃຜເຫັນກໍຊິອົດບໍ່ໄດ້ ຄລິບນີ້ໄວ້ສ່ຳນີ້ກ່ອນເດີຈ້າ.